ये भाउज हाँ ମୁଁ ଗୋଟେ କଥା କହିବି ଖରାପ ଭାବିବୁନି ତ कहूना ଯଦି ନ ଭାବିବ ତାହେଲେ ମୁଁ କହିବି ना आम कहून कहीं खराब भाभी जे ତାହେଲେ ଏଇ ଶାଢ଼ୀଟା ରଖ ए माँ ଭଲ ଲାଗୁଛି ତ ଭାଉଜ ତମେ ଯୋଉ ଏଇ ଶାଢ଼ୀଟା ପଥର ପାଇଁ ପିନ୍ଧିନା ନା ମୁଁ ଏତେ ଶୀଘ୍ର ପିନ୍ଧିଦେଲ ନା हाँ बा तुम शाड़ी तुम जो देख जाइथिलो ना शाड़ीर कलर पूरा मस्त मु पिंधिला बेले तो पूरा खाली हॉट हॉट देखा जाउची ଭାଉଜ ମୁଁ କଣ କହୁଥିଲି କି कहूना ଭାଇଙ୍କ ଜାଗାଟା ଯଦି ମତେ ଦେଇ ଦିଅନ୍ତ हाँ ଇଏ ତମେ ଯୋଉ ଗୋଟେ ଗୋଟେ ଶାଢ଼ୀ କିଣୁଛ ମୁଁ ପୁରା ଟୋଟାଲି ଶାଢ଼ୀ ସେଣ୍ଟରଟା ଆଣିକି ତମ ଘର ପାଖରେ ବସେଇ ଦିଅନ୍ତି ଡେଲି ଡେଲି ପିନ୍ଧନ୍ତ କଣ କହୁଛ ମୋ କଥାରେ ରାଜି ତ हो ठीक अच्छे मु तुम कथा राजी देवे अरे हे ये कौन डम्पुर भाई माइकिना सहित खेल कलाई ये सामान्य चढ़ी वाला डम्पुर भाई माइकिना सहित खेल कर डम्पुर